ཐུགས་རྗེ་ཆེ་འོང་ལེ་ཇུ། ཇུ་ལེ། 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 དེ་རིང་ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ་འགོ་འཛུགས་པའི་ཀ་གནས་ཚུལ་ཁག་ཆ་ཀུན། ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནས་འགྲུལ་ལེན་ཡོད་མཁན་ནི་རྒྱུ་ནོར་རེ་ལོའི་ཀེ་པེགས་དང་ཨེས་ཌི་པི་འཆར་གཞི་ཀུན་ནི་ལྟ་རྟོག་ཚད་ལེན་མཛད་ཏོག། ལ་དྭགས་འོག་གཞུང་མངའ་སྡེ་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རི་ར་བིན་དར་ཀུ་མར་རེ་དེ་རིང་ཨར་གུ་ཕུག་ཕོ་མེ་གཟིགས་སྐོར་མཛད་ཏོག། ཡང་སྐུ་ཞབས་རིག་འཛིན་རྡོ་རྗེ་ཤེ་ཤན་ལ་དྭགས་ནང་པའི་གཞོན་ནུ་ཚོགས་སྡེའི་དབུ་སྐྱོང་ངི་ཕིའ་འགྲན་ཉམ་མེད་པ་ལྡམ་མ་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། དེ་རིང་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནས་ཀེ་པེགས་དང་ཨེས་ཌི་པི་ནང་ལོགས་ཀ་འགྲུལ་ལེན་ཡོད་མཁན་ནི་འཆར་གཞི་ཀུན་ནི་ལྟ་རྟོག་ཚད་ལེན་ཅེས་སི་ཕིའ་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་ཏོག། ཚོགས་པའི་ནང་ང་གླེ་རྫོང་དཔོན་ཌི་ཨེ་སི་པི་ཌབ་ལིའུ་ཌི་སི་པི་ཨོ་གླེ་དང་གཞན་འབྲེལ་ཡོད་དཔོན་པོ་ཀུན་ནི་ཁག་ལེན་ན་མཛད་དེ་ནོག། ཚོགས་པའི་སྐབས་ལས་ཆེན་མོ་མང་པོ་ཞིག་ཌིས་ཊྲིག་ཀེ་པེགས་བ་ཇེཊ་དང་སི་ཊེཊ་ཌི་ཝེ་ལོབ་མེན་ཊ་པེ་ཀེཇ་ནང་ང་སྤོ་ཅེས་སི་གྲོས་བསྡུར་སྐྱོད་དེ་ནོག། तो ऐसा ऐसा जा सकता है। हो जाता। अभी हम इसको एसडीपी में शिफ्ट करेंगे ना, फिलहाल कोई। मतलब उसका ये जो कंप्लीशन के लिए उसको फिर 3 इयर्स में भी हमने वो डिवाइड किया कि ताकि इतने इयर्स में हम इतना एलोकेशन देके इसको कंप्लीट कर सकते हैं। अब जैसे कि ये 31% का है, एक है गेरा टू हिप्पी है। गेरा टू हिप्पी। ལ་དྭགས་ནང་པའི་ཚོགས་འདུའི་གཞོན་ནུའི་ཚོགས་པའི་དབུ་སྐྱོང་ངི་ཕིའ་སྐུ་ཞབས་རིག་འཛིན་རྡོ་རྗེ་ཤེ་ཤན་འགྲན་ཉམ་མེད་པ་ལྡམས་མཁན་ནི་ཁྱབ་བསྒྲགས་དེ་རིང་ལ་དྭགས་ནང་པའི་ཚོགས་འདུའི་མཛད་དེ་ནོག། ནང་པའི་ཚོགས་འདུའི་གཞོན་ནུའི་ཡན་ལག་གི་ཕིའ་དེ་རིང་ཚིར་ནང་བཞིན་འདེམས་བསྐོ་སོང་སྟེ་པིན། ཡང་གཞན་མིང་སྐང་མཁན་ཚང་མ་རིག་འཛིན་རྡོ་རྗེ་ཕྱོགས་སྐྱོར་ལ་ལོག་སྟེ་ལེན་ཏེ་པིན། ནང་པའི་ཚོགས་འདུའི་ཡན་ལག་ཚང་མས་སྐུ་ཞབས་རིག་འཛིན་རྡོ་རྗེ་བཀྲ་ཤིས་བདེ་ལེགས་ཞུ་ཡིན་ཅིག་དང་ཕྱག་ལས་ཀུན་དྲང་པོ་ལུས་ཤེས་སི་ཡིད་སྨོན་བཟང་པོ་མངོན་བཅུག་ག་མཛད་ཏོག། ཡུལ་ལེ་མི་གྲངས་ཉུང་ངུན་སྐོར་རི་ཀ་མི་ཤན་ནི་ཁྲི་པ་ཨིག་བཱལ་སིང་ལཱལ་པུ་རེ་དེ་རིང་མི་གྲངས་ཉུང་ངུན་སྐོར་རི་ཀ་མི་ཤན་ནི་འཐུས་མི་རིན་ཆེན་ལྷ་མོ་དང་གཞན་འབྲེལ་ཡོད་དཔོན་པོ་ཀུན་ནང་མཉམ་པོ་ཚོགས་པ་ཞིག་ཚོགས་ཏེ་ཡུལ་ལེ་ནང་ང་མི་གྲངས་ཉུང་ངུན་ཡོད་མཁན་ནི་ཡོན་ཏན་ནི་དོན་ས་ཀུན་ནི་ཀ་གྲོས་བསྡུར་རྒྱས་པ་སྐྱོད་ཏོག། ཡང་མི་ནོ་རི་ཊི་ཀོ་མུ་ནི་ཊི་ཀུན་ནི་ཡོན་ཏན་ནི་ནང་ང་མཁས་པ་ཀུན་ནི་ཀ་ནེ་འི་ཐོག་ག་སྤ་སྤེ་ལེན་ཅེས་སི་ཐག་བཅད་ལེན་ན་མཛད་ཏོག། ཡང་ 2022 ཇན་ཝ་རི་ཚེས་ 7 ནི་ཞག་ག་གཙོ་གཞུང་ངི་ཡོན་ཏན་ནི་སྐོར་རི་བློན་པོ་གཞོན་པའི་དབུ་བཞུགས་སི་ནང་ང་འི་དོན་ས་ཀུན་ནི་ཀ་གྲོས་བསྡུར་སྐྱོད་ཅེས་སི་ནོག། སུ་ཞིག་ག་འི་ཐོག་ག་སྤ་སྤེ་སལ་ཉན་ཡོད་ན་རིན་ཆེན་ལྷ་མོ་516@gmail.com མི་ཀ་སལ་ཉན་ཅེས་ཨིན་ནོག་ཞུ་རུག། ལ་དྭགས་དབུས་གཞུང་མངའ་སྡེ་སོ་ནམ་མི་སྐོར་རི་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རི་དེ་རིང་འབྲེལ་ཡོད་དཔོན་པོ་ཀུན་ནང་མཉམ་པོ་རྒུ་ཕུག་ཕོ་མེ་གཟིགས་སྐོར་མཛད་ཏོག། ཁོང་ངི་སོ་ནམ་ལས་ཁུངས་སི་དགུན་དུས་སི་ནམ་ཟླའི་ནང་གྲིན་ཧའུ་སི་ཐབས་བརྒྱུད་དེ་ཚོད་མ་སྣ་ཚོགས་འབབ་རྒྱུད་མཛད་ཅེས་པོ་སྟོད་ད་མཛད་ཏོག། ཡང་དགུན་དུས་ལ་ལ་དྭགས་སི་ཕིའ་རང་བོས་ཆ་ཅེས་སི་ཚོད་མ་གྲིན་ཧའུ་སི་ཐབས་སྣ་ཚོགས་བརྒྱུད་དེ་ཐོན་སྐྱེད་ཅོ་ཅེས་སི་ཀ་ཤུགས་སལ་ལ་མཛད་ཏོག། ཡང་ཁོང་ངི་སོ་ནམ་ལས་ཁུངས་སི་དཔོན་པོ་ཀུན་ལ་འི་ཚོད་མ་ཀུན་མི་མང་ལ་འོས་པའི་རིན་ནི་ཀ་བཙོང་ཅེས་ལ་བཀའ་སལ་ལ་མཛད་ཏོག། ये देखिए, थोड़ा सा चेक किया। ये अच्छा है, ऑप्शन ये है, ऑप्शन वाला। और दिन का एक थोड़ा सा वो कम रहता है। अगर རྒྱ་གར་དམག་མིའི་ར་ཤི་ཡ་ར་ཕེལ་ལི་ཨེལ་ཌི་ཞིག་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནང་ཐུག་པ་མཛད་དེ་ས་མཚམས་སི་སྒམ་ཡུལ་ཀུན་ནི་ནང་སྐོར་གཡེང་སི་ཐོག་ག་ཡར་སྐྱེད་བཏང་ཅེས་ནང་འབྲེལ་ཏེ་གྲོས་བསྡུར་མཛད་དེ་ནོག། འི་སྐབས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་ཡང་བཞུགས་ས་མཛད་དེ་ཡོད་པིན། འི་དུས་སྡེ་དཔོན་ནས་ས་མཚམས་སི་སྒམ་ཡུལ་ཀུན་ནི་ནང་དམག་མིས་ཕྱག་ལས་གང་ཤན་མཛད་ཅེས་པོ་སྟོད་ད་མཛད་ཏོག། ཡང་རང་སྐྱོང་ཚོགས་པའི་བྱང་ཐང་ཡུལ་ལྗོངས་སི་འདེམས་འཇོག་ཇུ་མུར་ཙོགས་སི་གནས་ས་ཀུན་སྐོར་གཡེང་སི་ཕིའ་སྐྱེད་ལ་ཁྱོང་ཅེས་སི་ཀ་ཐབས་ལིང་རིགས་འགྲུལ་ལེན་ཡོད་མཁན་ནི་སྐོར་ལའང་ཤད་ད་མཛད། University of Ladakh དང་ National Forensic Science University Gandhinagar Gujarat གཉིས་ཀའི་སློབ་ཕྲུག་ཀུན་ནི་ཟུང་འབྲེལ་ལ་ National Forensic Science University གཙོ་གནས་སི་ཀ་ལུགས་སྲོལ་ལི་དཀར་རྩེ་གླུ་དབྱངས་སི་སྒྲིག་རིམ་རྒྱས་པ་ཞིག་གི་གྲ་སྒྲིག་མཛད་དེ་ནོག། འི་སྐབས་ University of Ladakh གི་ Vice Chancellor Professor S.K. Mehta, NFSU Vice Chancellor J.N. Vyas, Ladakh Theatre Organization ནི་ཁྲི་པ་མི་ཕམ་འོད་གསལ་དང་གཞན་སྐུ་མགྲོན་པ་མང་པོ་ཞིག་བཞུགས་ས་མཛད་དེ་ཡོད་པིན། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་དང་སྤེལ་ལ་མཛད་མཁན་ནི་ཀོ་བིཌ་མི་ཌི་ཡ་བུ་ལེ་ཊིན་ནང་བཞིན་དང་གླེ་ནང་ང་ཀོ་བིཌ་ཏེ་ནད་པ་སོ་མ་10་དང་ཀར་གིལ་ལི་ནང་ང་བཞི་གུན་ནི་དངོས་རྟགས་སོང་སྟེ་ནོག། གླེ་རྫོང་ནེ་ཀོ་བིཌ་ཏེ་ནད་པ་ཅིག་གྲོངས་མཁན་ནི་གནས་ཚུལ་ལའང་འབྱོར་ཏེ་ནོག། འི་བོ་ནང་མཉམ་པོ་ཀོ་བིཌ་ཏེ་བཞག་སྟེ་ནད་པ་གྲོངས་མཁན་ནི་གྲངས་ཀ་ལ་དྭགས་སི་ནང་ང་219་འ་སླེབས་ཏེ་ནོག། དག་ས་རིང་ལ་ལ་དྭགས་སི་ནང་ང་ཀོ་བིཌ་ཨེག་ཊིབ་ནད་པ་193་ཡོད་དེ་ནོག། ཀ་ནང་ནེ་141་གླེ་རྫོང་ནེ་དང་52་གུན་ཀར་གིལ་རྫོང་ནེ་ནོག། དང་ཀོ་བིཌ་ཏེ་ནད་པ་29་གུན་རྒྱལ་ཁ་ནེ་ཁྱབ་བསྒྲགས་སང་བཅོས་ཏེ་ནོག། བི་ཇེ་པི་ཡུལ་ལེ་ལྡན་ནི་ནེ་ཤ་ནལ་ཨེག་ཛི་ཀིའུ་ཊིབ་ཨན་མོལ་སོ་ཝེ་དེ་དེ་རིང་ཀར་གིལ་ལི་གཟིགས་སྐོར་མཛད་དེ་བི་ཇེ་པི་ལས་ཁུངས་སི་ཀ་ཀར་གིལ་ལི་བི་ཇི་ཝའི་ཨེམ་ཨེ་འཐུས་མི་གུན་ནང་མཉམ་པོ་ཚོགས་པ་ཞིག་ཚོགས་ས་མཛད་དོག། जिस तरीके से हमने भारतीय जनता पार्टी का दामन थामा है और भारतीय जनता पार्टी का जो सोच है, जो विचारधारा है, हमारे honourable prime minister Shri नरेंद्र मोदी जी का जब 2014 में हुकूमत आया, तो उन्होंने एक नारा दिया था, सबका साथ, सबका विकास, सबका विश्वास। आप सभी के द्वारा किए गए स्वागत से मैं अभिभूत हूं और ये इस भूमि की पहचान है कि आप अपनी संस्कृति, सभ्यता और अपने राष्ट्रीयता के लिए पूर्व काल से ही काफी लड़ते आए हैं और उस पे खरे उतरे हैं। मेरा सौभाग्य है कि मैं इस कारगिल की पावन भूमि पे मैं अपने भारतीय जनता पार्टी के वैसे वरिष्ठ कार्यकर्तागण से मिल पा रहा हूं, जिन्होंने वो पूर्व काल में, आज से 20-25 साल पूर्व, जब भारतीय जनता पार्टी के कार्यकर्ता कहलाने के लिए लोग तैयार नहीं होते थे, उस समय आपने पार्टी का झंडा उठाया है। आप सभी को मैं बहुत बहुत नमन करता हूं। अभी वर्तमान में यशस्वी प्रधानमंत्री नरेंद्र मोदी जी के नेतृत्व में पूरे विश्व में भारत का तिरंगा फहरा रहा है और आप सभी के लिए, आपके आवाम के लिए, आपकी जन्मभूमि के लिए, कर्मभूमि के लिए यशस्वी प्रधानमंत्री जी और हमारी सरकार और आपके most energetic leader MP साहब काफी अच्छा काम कर रहे हैं। ལེ་རྫོང་ངི་ཀོང་རེས་ཀ་མི་ཊིས་དེ་རིང་ཨིན་ཌི་ཡན་ནེ་ཤ་ནལ་ཀོང་རེས་སི་ཚུགས་ཞག་137་པ་རྫོང་ངི་ཀོང་རེས་ཀ་མི་ཊི་ཁྲི་པ་རིག་འཛིན་རྣམ་རྒྱལ་ལི་དབུ་བཞུགས་སི་ནང་རྩིས་མཛད་དོག། པ་ན་མི་གི་མངའ་སྡེའི་དབུ་སྐྱོང་ཚེ་རིང་ལྷ་མོ་དང་པ་ན་མི་ཀུ་ཝེད་དང་ཡར་མེ་གོ་བ་གུན་ནི་པ་ན་མི་གི་ཌི་ཇི་སེ་ཌི་ཚལ་རྟགས་སི་ཀེ་བི་250་ཅན་ཅོ་ཅེས་པོ་རྫོང་དཔོན་ཤྲི་ཀཱན་སུ་སེ་ནུབ་རའི་ཨེས་ཌི་ཨེམ་དང་གློག་ཤུགས་ལས་ཁུངས་སི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུན་ལ་ཐུགས་རྗེ་ཆེ་ཞུ་བ་མཛད་དུག། པ་ན་མི་གི་མངའ་སྡེའི་དབུ་སྐྱོང་དང་གོ་བ་གུན་ནི་ཟུང་འབྲེལ་ལ་སྤེལ་ཁན་ནི་གསར་སྤེལ་ཡི་གེ་ནང་བཞིན་བདུན་ཕྲག་གཅིག་གི་སང་སྔོན་ལ་རྫོང་དཔོན་ནིས་འི་གནས་སི་གཟིགས་སྐོར་མཛད་དེ་པ་ན་མི་གི་ཌི་ཇི་སེ་ཌི་ཚད་བརྟག་ཅེས་སི་ཆེད་དོན་མཛད་དེ་པིན། ཡང་དུས་ཉུང་ཞིག་གི་ནང་ང་འི་ཆེད་དོན་པོ་གྲུབ་བཅུག་སྟེ་ཀེ་བི་250འི་ཤུགས་སི་ཌི་ཇི་སེཊ་པོ་དང་ནེ་ཕ་ལ་ལ་ཚེ་རི་ན་ཁྱོངས་ཏེ་ནོག་ཞུ་རུག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཁམས་བདེ་སྐོར་རི་འཛིན་སྐྱོང་མོ་སི་ན་ལིས་དེ་རིང་ཅིག་ཏ་ནེ་ཁམས་བདེ་གཙོ་གནས་སི་ཕི་ཡ་ཨེཌ་ཝཱནས་ལའིཕ་སཔོར་ཊ་ཨེམ་བུ་ལེནས་ཅིག་ཕྱག་དར་སྟན་ཏེ་བཀལ་ཏེ་ནོག། འི་ཨེམ་བུ་ལེནས་པོ་2021-22སི་རྒྱུ་ནོར་རི་ལོའི་ཀེ་པེགས་སི་དངུལ་རོགས་སི་ནང་ནེ་སྒོར་འབུམ་50འི་འགྲོ་སོང་ངི་ཀ་གྲ་སྒྲིག་མཛད་དེ་ནོག། नीचे अगर देखिए, पेशेंट को ऊपर लाने से पहले यहाँ कोई सक्शन की जरूरत हो तो फुट वाला लेते हैं। फिर इलेक्ट्रिसिटी वाला भी है इसके अंदर, यहाँ से ना बीच बीच में पेशेंट को सक्शन करना हो तो ये हो जाएगा। बाकी इसमें हर वो चीज़ है जो यहाँ से ना एक आईसीयू में इमीडिएटली जो जरूरत पड़ता है। ठीक है, फिर सर, ये है सर। इस साल जो है हम सबके लिए खुशखबरी ये है कि संगपो को ऑलरेडी सीईसी साहब के हाथों उस दिन ऑलरेडी डिस्पैच कर चुका है, हैंड ओवर किया हुआ है। तो चिकतन का रह चुका था, तो आज जो है बाज़ाब्ता जो है यहाँ पे जो है चिकतन का जो critical care ambulance जो है, जो एक long pending demand भी था, लोगों का भी एक डिमांड था और हमारे सीएचसी के स्टाफ का भी एक डिमांड था, वो आज फुलफिल होने जा रहे हैं। खासकर हमारे क्रिटिकल जो पेशेंट्स होते हैं उनके लिए बहुत अब सुविधा मिल चुका है, क्योंकि तुरंत उनकी आप लोगों ने अंदर देखा भी, उसमें पूरा जो है जो पेशेंट को ज़रूरत होता है, मतलब इमरजेंसी में जो भी ज़रूरत होता है वो इस critical care ambulance के अंदर अवेलेबल होता है। तो मैं चिकतन एलएचडीसी ने ये कमिटेड किया था कि पिछले साल भी कि हम इस साल जो है संग को और चिकतन को जो है ambulance district plan से जो है वो देने जा रहे हैं और आज वो ये डिमांड जो है फुलफिल हो गया और हमारे ཡུལ་ལི་མི་གྲངས་ཉུང་ངུན་སྐོར་རི་ཀ་མི་ཤན་ནི་ཁྲི་པའི་བསླབ་བྱ་ནང་བཞིན་འཐུས་མི་རིན་ཆེན་ལྷ་མོས་མོ་ཧ་ལི་ནང་ང་བུ་མོ་ཞིག་ག་ཧྲུག་ཞི་ཅོ་ཁན་ནི་ལྡ་ནེ་ཀ་བིངས་ཏེ་ཡོད་ཁན་ནི་ཞག་ཅིག་ཁང་པའི་བདག་པོའི་དགོངས་པ་ཞུ་ཅེས་ནང་མཉམ་པོ་སྒྲིག་བཅུག་སྟེ་ནོག། ཨིས་ལ་མི་ཡ་པབ་ལིག་སྐུལ་ལི་ཕྱོགས་ནེ་སྐུ་ཞབས་རིན་ཆེན་ལྷ་མོ་མི་གྲངས་ཉུང་ངུན་སྐོར་རི་ཀ་མི་ཤན་ནི་འཐུས་མིའི་གོ་ས་བསྣམས་ཤེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། དེ་རིང་ནུབ་རའི་ལ་གཞུང་ངི་མངའ་སྡེ་གཙོ་གནས་སི་པན་ཅ་ཡད་ག་རེ་ཀ་MGNREGA དང་ SDP ནང་ལོགས་ཀ་འགྲུལ་ལེན་ཡོད་ཁན་ནི་འཆར་གཞི་གུན་ནི་ལྟ་རྟོག་ཚད་མངའ་སྡེའི་འཐུས་མི་གུན་དང་ཡུལ་ལི་འགོ་བའི་ལེན་ན་མཛད་དེ་ནོག། ཧོར་ཀར་སྤོརཊ་ཀླབ་གོལ་མང་གལ་པུར་རི་ཀར་གིལ་ལི་ནང་ང་ཀྲི་ཀེ་ཊི་འགྲན་བསྡུར་ཅོ་ཁན་བོའི་ནང་ང་བསྡོམས་ཊིམ་42སི་ཁག་ལེན་ན་མཛད་དེ་པིན། དེ་རིང་སྟིང་མཇུག་གི་འགྲན་བསྡུར་རི་སྐབས་ཡ་ར་ན་གངས་དཀར་ཏེ་སྤུན་ལ་ཝི་ཀེཊ་8ནེ་རྒྱལ་ཁ་ཐོབ་སྟེ་ནོག། बहुत ही बड़ा झटका यहाँ पे केकेआर को। खड़ा करें और तमाम दर्शकों से भी गुजारिश कर, आपसे मैच देने के लिए मिस्टर मोहम्मद बाकर, आप थोड़ी देर यहाँ पर रुकें। आपने देखा मोहम्मद असदुल्लाह बहुत ही अच्छे बल्लेबाजी करते हुए टोटल इस टूर्नामेंट में इसके बाद दावत देना चाहता हूँ। का मकसद फकत यही था कि कारगिल के दूर दराज अवामों को, दूर दराज जवानों को जो कि इस गेम में शौक रखते हैं, उनको एक प्लेटफॉर्म पे लाया जाए ताकि एक फ्रेंडली माहौल बना रहे, एक दूसरे के बीच में मेल मिलाप हो, मुलाकात हो और अच्छे से इस गेम का मजा ले ले। और ये होरकर sports club GM Porga, जिन्होंने अच्छा ऑर्गेनाइज यहाँ पे क्रिकेट ऑर्गेनाइज की। मतलब एक सीख मिलता है हमें, जहाँ पे भी जाओ, हम कहीं पे भी कुछ खेलो, मतलब एक सीख मिलता है। मेरा मकसद ये था कि game is a part of life। इसी तरह हर जगह जो टूर्नामेंट खोला जाता है, उसी में पार्टिसिपेट करें और साथ ही साथ एजुकेशन का भी खास ख्याल रखें। मेहरबानी। और मोहम्मद जाफर यहाँ पर खड़े हो जाएं कि runner up team की हौसला अफजाई के लिए तमाम तालियों से जोरदार इस्तकबाल करें। भले ही इस फाइनल मैच में इनकी कारकर्दगी कमजोर रही। टीम याराना गंगसखन, जिन्होंने इस टूर्नामेंट को अपने नाम किया है, बहुत ही अच्छा कारकर्दगी इस फाइनल मैच में दिखाते। དེ་རིང་སྲིད་བློན་ན་རེན་དར་མོ་དིས་ཀཱན་པུར་རི་ནང་ང་ཀཱན་པུར་མེ་ཊྲོ་རེལ་ལི་འཆར་གཞི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་མེ་ཊྲོ་རེལ་ལི་ཀི་ལོ་མི་ཊར་32སི་རིང་སི་འཆར་གཞི་བོ་སྒོར་བྱེ་བ་སྟོང་11གི་འགྲོ་སོང་ངི་ཀ་ལོ་གཉིས་སི་ནང་ང་གྲུབ་སྟེ་ནོག། སྲིད་བློན་ནི་བི་ན་པ་ནི་ཀི་མལ་ཊི་པྲོ་ཌག་ཊ་པའིབ་ལའིན་ནི་འཆར་གཞི་ཡང་འགོ་འཛུགས་རྟེན་འབྲེལ་མཛད་དེ་ནོག། जो लोकार्पण है वो आज होगा। आपको बता दें कि अगर हम उत्तर प्रदेश की बात करें तो उत्तर प्रदेश में जैसे लखनऊ है, गाजियाबाद है, नोएडा है, ग्रेटर नोएडा है, इसमें मेट्रो रेल का जो संचालन है वो हो रहा है और आज से कानपुर में भी जो मेट्रो है वो शुरू हो जाएगी और प्रधानमंत्री उसका जो लोकार्पण है वो करेंगे। तो निश्चित तौर पर आज का दिन कानपुर वासियों के लिए बड़ा दिन है और ये मेट्रो कह सकते हैं कि कई मायनों में देश की दूसरी मेट्रो से भिन्न है, क्योंकि अत्याधुनिक बनाया गया है। तमाम जो तकनीक है, इसमें अत्याधुनिक तकनीकों का जो प्रयोग है वो किया गया है, जो यहाँ के न केवल यात्रियों को काफी सुविधा देगी, बल्कि कह सकते हैं कि कानपुर जो सिटी है वो काफी कंजेस्टेड सिटी रहा है और जाम यहाँ पर लगता है, लेकिन मेट्रो के बाद वो समस्या हमेशा के लिए दूर हो जाएगी और बड़े पैमाने पर जो नौकरी पेशा वाले लोग हैं, इसके अलावा स्टूडेंट हैं, क्योंकि आपने देखा होगा आईआईटी कानपुर से इसकी शुरुआत हुई है और आईआईटी में देश दुनिया के तमाम जो छात्र हैं वो पढ़ने के लिए आते हैं। इसके अलावा जो विश्वविद्यालय है कानपुर का, उसको भी इस मेट्रो से कनेक्ट किया गया है। तमाम སྲིད་བློན་ནི་དེ་རིང་ཨིན་ཌི་ཡན་ཨིན་སི་ཊི་ཊུཊ་ཨོཕ་ཊེག་ནོ་ལོ་ཇི་ཀཱན་པུར་རི་ཀོན་ཝོ་ཀེ་ཤན་54པ་གསུང་བཤད་སལ་ལེན་ཅིག་སློབ་ཕྲུག་ཀུན་ལ་འི་ཙོགས་སི་གཙོ་གནས་སི་ཀ་སློབ་ཁན་ནི་ཡོན་ཏན་བོ་རང་གཅིག་པོ་མན་པ་འཇིག་རྟེན་བོ་ལྡེ་མོ་གྱུར་ཅུག་ཅེས་སི་ཕིའ་ཕན་ཅེས་ཨིན་ནོག་མོལ་ལ་མཛད། སྟིང་མཇུག་པེ་ཀ་གནས་ཚུལ་ཁག་ཆ་ཀུན་ཡང་ལན་ཅིག་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནེ་འགྲུལ་ལེན་ཡོད་ཁན་ནི་རྒྱུ་ནོར་རེ་ལོའི་ཀེ་པེགས་དང་ཨེས་ཌི་པི་འཆར་གཞི་ཀུན་ནི་ལྟ་རྟོག་ཚད་ལེན་ན་མཛད་ཏོག། ལ་དྭགས་གཞུང་མངའ་སྡེ་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རི་ར་བིན་དར་ཀུ་མར་རེ་དེ་རིང་ཀུ་ཕུག་ཕོམ་མེ་གཟིགས་སྐོར་མཛད་དེ་ནོག། ཡང་སྐུ་ཞབས་རིག་འཛིན་རྡོ་རྗེ་ཤེ་ཤན་ལ་དྭགས་ནང་པའི་གཞོན་ནུ་ཚོགས་སྡེའི་དབུ་སྐྱོང་ངི་ཕིའ་འགྲན་ཉམ་མེད་པ་ལྡམ་མ་མཛད་དེ་ནོག། ལྷན་རྒྱས་སི་ན་ཀུན་ན་པོ་ན་སུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།